ହ୍ୟାଲୋ ଏଭ୍ରିୱାନ୍, ଆଉ ଏଇଟା ହେଉଛି କାଲ୍ ଇଭିନିଂର କ୍ଲିପ୍, ବୁଧବାର ଦିନର। ଆଉ କାଲ୍ ଆମର ଏଡ଼େ ବହୁତ ବର୍ଷା ଆଉ ଲାଇଟିଂ ହେଇଛି, ତୁକା ପବନ ବି ହେଇଛି, ତାର ସାଙ୍ଗେ ସାଙ୍ଗେ କରେଣ୍ଟ ବି ଯାଇଛି। ତ ବହୁତ ଜାଗାରେ ବର୍ଷା ବି ନାଇଁ ହେଇ, କିନ୍ତୁ ଆମର ଏଡ଼େ ତ କୁଚିଣ୍ଡାନେ ବହୁତ ବର୍ଷା ହେଇଛେ। ଆଉ ଅଚାନକ ମୌସମ ଚେଞ୍ଜ ହେଇଗଲା ଆଉ ସକାଳୁ ଟିକେ ଟିକେ ବାଦଲିଆ ପାଗ କରୁଥାଏ, ଏନ୍ତା ଲାଗୁଥାଏ କି ବର୍ଷା ହେବା, କିନ୍ତୁ ହେତେ ମାନେ ଇଭିନିଂରେ ହେବା ବୋଲିକିରି ନାଇଁ ଜଣା ପଡ଼ୁଥିଲା। ଅଚାନକ ଜୋର ସୋର ଧୋକା ପବନ ହେଲା ଆଉ ଏନ୍ତା ବର୍ଷା ଷ୍ଟାର୍ଟ ହେଇଗଲା। ଆପଣମାନେ ଦେଖିକିରି ଜାଣିପାରୁଥିବେ କି ବର୍ଷା କେତେ ଜୋରସେ ହେଇଥିବା। ତ ଏଇ ସମୟ ତିକିନି କୌଶିକ ଆଉ ତାର ପାପାର ଡିମାଣ୍ଡ ଥିଲା ଛନାଛୁନି। ଏମାନଙ୍କୁ ଟିକେ ବର୍ଷା ହେଲେ ବେଶୀ କରି ଛଣାଛୁନି ଖାଇକେ ଇଚ୍ଛା ଲାଗ୍ସି। ତ ଇ ବର୍ଷାତି କାଣା ଛଣାଛୁନି କରବ? ମତେ ତ ମନ ନାଇଁ ଲାଗୁଥିଲା, ଲେକିନ୍ କାଁ କରବ, ତାଙ୍କର ମନ ରଖିକେ ଯେ ତ ଛାନିକେ ଯେ ପଡ଼ବା। ଆଉ ଏବେ ଲକଡାଉନ୍ ବି ଚାଲିଛି, କେନ୍ ଆଡ଼େ ବି ମାନେ ଯିବା ଆଉ ଅର୍ଡ଼ର କରବ ଯେ। ଆଉ ଯାଇକରି ବି ଅର୍ଡ଼ର କଲେ ବି ହେତା, କିନ୍ତୁ ବାହାରର ଜିନିଷ ଇ ସମୟତି ଖାଇବାର କଥା ନୁହେଁ। ତ ମୁଇଁ ଏମାନଙ୍କର ଲାଗି ବାଇଗଣ ବରା ଛାନୁଛେ। ବେସନ ବାଇଗଣକେ କାଟି, ବାଇଗଣକେ ଯେନ୍ତା ବେସନତି ବୁଡ଼େଇ ଦେସନ୍, ବୁଡ଼ାଲି ମାନେ କାଣା କି ବେସନତି ବରା ବାଇଗଣକେ ମିକ୍ସ କଲି ଆଉ ଦେନ୍ ହଳଦୀ କଣା ଆଉ ଟିକେ ଅଜୱେନ୍, ମିର୍ଚା ଗୁଣା ଆଉ ଧନିଆ ପତର ଦେଇକିରି ମୁଇଁ ତାକେ ଏଇଟା ବାଇଗଣ ପକୋଡ଼ି ବନେଇ ଦେଉଛେ। ଆଉ ଏଇ ବର୍ଷା ସିଜନ୍ରେ ସବୁବେଲେ ପକୋଡ଼ି ଖାଇକେ ତ ମନ ଲାଗ୍ସି ଆଉ ଛଣା ଛୁନିଟା ବହୁତ ଟେଷ୍ଟି ଲାଗ୍ସି, ତାର୍ ସାଙ୍ଗେ ସାଙ୍ଗେ ଗରମା ଗରମ ଚାଏ। ଆଉ ବାବୁର ଆଉ ଗୋଟେ ବି ଡିମାଣ୍ଡ ଥିଲା କି କାଁଜେ ସକାଲର ଯେନ୍ ଆମେ ଚକେଲ ପିଠା ବନେଇଥିଲୁ, ଆଜିକା ବନେଇଥିଲୁ, ସବୁଦିନେ ନାଇଁ ବନଉ, ତ ତାର ବେଟର ବଞ୍ଚି ଯାଇଥିଲା। ତ ମୁଇଁ କହେସି ଭାବଲି ମୁଇଁ ବାବୁକେ ତ ଚକେଲ ପିଠା ଭଲ୍ ଲାଗ୍ସି, ତ ବନେଇ ଦଉ, କାଁଜେ ବି କ୍ଷତି ହେବା, ବନେଇଦେଲେ ସର୍ଲା, ନହେଲେ ଆର ଦିନକି ବି ଭଲ୍ ନାଇଁ ଲାଗେ ଖାଇଲେ ବି। ଫ୍ରିଜ୍ ନେ ଥିସି, ଜାନୁଛେଁ ସବୁ ଭଲ୍ ଲାଗେ, କିନ୍ତୁ ଫ୍ରିଜ୍ର ଜିନିଷ ବି ଖାଇବାରଟା ଇ କୋରୋନା ଟାଇମ୍ ଥି ଭଲ୍ ନାଇଁ। ତ ମୁଇଁ ଜଲ୍ଦି କରି କେନ୍ତା ଖତମ୍ ହେଇଯିବା ଏଇଟା ଭାବିକିରି ତାକେ କହିଲି, ତୁଇ ଚକେଲ ପିଠା ବି ଖାଇଦବୁ ବୋଲି। ସେ ହଁ କଲା, ଖୁସି ବି ହେଇଗଲା। ତ ମୁଇଁ ବନେଇ ଦେଉଛେଁ ଏଟା ତାକେ ତାର୍ ଲାଗି। ଆଉ ଇ ବର୍ଷା ଏତ୍କି ଜୋର୍ ହେଲା କିନି ମାନେ କାଣା କହିବେ, ସନ୍ଧ୍ୟାରୁ କରେଣ୍ଟ ଚାଲି ଯାଇଥିଲା ଆଉ ବହୁତ ଡେରି ପରେ ଆସିଲା। ଆଉ ଏଇଟା ହେଉଛି ମର୍ଣ୍ଣିଂର ଭିଡ଼ିଓ। ଛୁଆମାନଙ୍କୁ ଗାଇଡ଼ କରୁଥିଲି, ଉପରେ ଖେଲୁଥିଲେ, ତାର ସାଙ୍ଗେ ସାଙ୍ଗେ ଖେଲୁଥାଏ। ତ ଚାଲନ୍ତୁ, ଭିଡ଼ିଓ ଷ୍ଟାର୍ଟ କର୍ମା। ଷ୍ଟାର୍ଟ କର୍ମା। ଆଉ ଆଜ୍ ମୁଇଁ ବନାମି ପୁଇ ଶାଗ। ତ ଫ୍ରେଣ୍ଡ, ମୁଇଁ ଆସିଗଲି ମୋର୍ ରନ୍ଧା ଘରକେ ଆଉ ଯେନିକି ମୁଇଁ ସବୁଦିନ ରାନ୍ଧ୍ସି, ସବୁଦିନେ ମୋର୍ ରନ୍ଧାବଢ଼ା ଯେନ୍ ଯେନ୍ଟା ଆଇଟମ୍ ବନାବାର୍ କଥା ମୁଇଁ ବନାସି। ଆଉ ଏଇଟା ତ ଆମର୍ ଲେଡ଼ିଜ୍ ମାନଙ୍କର କାମ୍ ଏ, ଛୁଆ ଘର ପରିବାର ଦେଖ୍ବା। ଆଉ ଆଜ୍ ବହୁତ ଗୁଡ଼େ ପୁଇ ଶାଗ ଆନିଛନ୍, ତ ପୁଇ ଶାଗ ବନେଇକେ ଯେ ପଡ଼ବା, କାଁଜେକି ଆଉ 2 ଦିନ ରଖିଦେଲେ ଖରାପ ହେଇଯିବା। ହେଥିର୍ଲାଗି ମୁଇଁ ଆଜି ପୁଇ ଶାଗ ବନେଇ ଦଉଛେଁ। ଆଉ ଘୁଗ୍ନି ବନେଇ ସାରିଛେଁ, ମାଖନ୍ ଶାଗ ବି ବନେଇ ସାରିଛେଁ, ତ ପୁଇ ଶାଗ ଏଛେନ୍ ବନାମି। ଚାଲ, ଆଉ ଏଇଟା ମୁଇଁ ପକେଇଦେଲି, ସୋରିଷ ତେଲ ବନଉଛେ। ଆଉ ପିଆଜ ପକେଇଦେଲି, ଫୁଟନ୍ ପକେଇ ଦେଇଛେ ଆଉ ଭଲସେ ଭାଜି ଦଉଛେ ପିଆଜକେ। ତାପରେ ବରି ଭାଜିଲା ପରେ ମୁଇଁ ଏଥି ଅଲଗା ମସଲା ସବୁ ପକାବି। ଆଉ ଇ ବରିକେ କିନି ମୁଇଁ ଘରେ ବନେଇଥିଲି ଏଥର। ବହୁତ ଦିନ ଆପଣମାନଙ୍କୁ ଦେଖାଇ ବୋଲି ଭାବୁଥିଲି, ଲେକିନ୍ ଯାହା ହଉ ଆଜି ୟୁଜ୍ ହେଇଗଲା। ତ ତାର ସାଙ୍ଗେ ସାଙ୍ଗେ ମୁଇଁ ଧନିଆ ପାଉଡ଼ର 1 ଚାମଚ, ଜିରା ପାଉଡ଼ର 1 ଚାମଚ, ହଳଦୀ ପାଉଡ଼ର 1 ଚାମଚ ଆଉ ଲାଲ ମିର୍ଚା ପାଉଡ଼ର 1 ଚାମଚ ଆଉ ଟମାଟର ପାତଲ ଘଟା କେ ବି ପକେଇଦେମା। ଆଉ ଇ ପୋଇଥି ଆଲୁ ଦେବାର ଥିଲେ ଆପଣ ଦେଇପାରିବେ, ଅପସନାଲ୍ ଏ। ଯେନ୍ମାନେ ଆଲୁ ନାଇଁ ଖାଉଥନ୍, ଆଲୁ ବି ନାଇଁ ଦେଇପାରନ୍, କିଛି କଥା ନାଇଁ। ଆଉ ଆଲୁ ଦେଲେ ଭଲ୍ ଲାଗ୍ସି। ଆଉ ଅଦା ବି ମୁଇଁ ଏନେ ପକେଇଛେ, ଆପଣମାନଙ୍କୁ କହିକେ ଯେ ଭୁଲି ଯାଇଛେ। ତ ସ୍ୱାଦ ଅନୁସାରେ ନୁନ୍ ବି ପକାବେ। ଭଲ ଭାବରେ ଫ୍ରାଏ କରି ସାରିଲା ପରେ ଏଥି ପୁଇ ଶାଗକେ ପକେଇଦେମା। ତାପରେ ଟିକେ ଢାଙ୍କି ଦେମା। ଢାପି ଦେଇ ସାରିଲା ପରେ ଯେତେବେଲେ ତ ଗାଇଜ୍, ଏଇଟା ଆମେ ପୁଇ ପକେଇଦେଲୁ। ଆଉ ଦେଖୁନ୍ ଇ ଶାଗ ଧନ୍ଦା ନା ରାନ୍ଧଲା ବେଲେ ମତେ ବଡ଼ା ଇଏ ଲାଗ୍ସି, କିନ୍ତୁ ଶାଗଟା ତ ଖାଇବାର ଜରୁରୀ ହେ। ଖାଲି କଟା କୁଟି କରିକା ଯେ ମତେ ହଦରା ଲାଗ୍ସି। କିଏ ଗୋଟେ ବାଛି ଦେଲେ ଭଲ୍ ଲାଗ୍ସି, କିନ୍ତୁ କାଁ କର୍ମା, କେହି ନାଇଁନ ତ ବାଛି ଖାଚି ନିଜକେ ପଡ଼୍ସି। ଆଉ ସଲ୍ଟ ଟେଷ୍ଟ ଦେଖୁନ୍, ମୁଇଁ ସଲ୍ଟ ଦେଲି ଆଉ ତାକେ ଭଲ ଭାବରେ ମିକ୍ସ କରିଦେମି। ମିକ୍ସ କଲା ପରେ ମୁଇଁ ଏଥି ଟିକେ ପାନି ପକେଇଦେମି 1 କପ୍ ବାଗି। ତାପରେ ତାକେ ଢାପିଦେମି ଭଲସେ ଢାକନ୍ତି। ତାପରେ କିଛି ସମୟ ଛାଡ଼ିଲା ପରେ ଲାଷ୍ଟରେ ସୋରିଷ ବଟା ପକେଇଦେବି, ବାସ୍ ହେଇଗଲା। ତ ହ୍ୟାଲୋ ଗାଇସ୍, ଏଇଟା ଆମେ ଏନେ ବସିଛୁଁ ବାହାରେ। ରନ୍ଧାବଢ଼ା ସବୁ ସରିଗଲାନ। ଆଉ ଏନ୍ତା ଗୋଟେ ଆପଣମାନଙ୍କୁ ଗୋଟେ କଥା କହିବାର ଅଛି। ସବସ୍କ୍ରାଇବର ମୋତେ ପଚାରିଲେ କି ଏକ୍ସରସାଇଜ କଲା ବେଲେ ପାଏନ୍ ପିଇବାର କଥା କି ନି, କାଁଜେ ସେ ସବୁଦିନେ ଏକ୍ସରସାଇଜ କରସନ୍ ଆଉ ହେଲେ ଖାଲି ପେଟ୍ ଥି ଏକ୍ସରସାଇଜ କରସନ୍। ତ ମୋତେ ତ ମୁଇଁ କହିଲି, ହଁ, ପାଏନ୍ ତ ପିଇବାର କଥା। କିନ୍ତୁ ଆପଣମାନଙ୍କର ସଜେସନ୍ କାଣା ମୁଇଁ ତ ନେଇ ଜାଣିପାରେ, ସତେ ପାଏନ୍ ପିଇସନ୍ କି ନି ପିଇସନ୍। କିନ୍ତୁ ମୋର କହିବା ଅନୁସାରେ ତ ପିଇବାର କଥା, କାହିଁକି ଯଦି ଆମେ ପାଏନ୍ ନାଇଁ ପିଇମା ହେଲେ ନିଶ୍ଚୟ କିଛି ଗୋଟେ ବ୍ୟାଡ଼ ଏଫେକ୍ଟ ହେବା ଆମର ଶରୀର ଉପରେ। ଏନେ କିଏ ବସିଛେ ମୋର୍ ପାଖେ ଦେଖୁନ୍ ତ, କିଏ ଗୋଟେ ବସିଛେ। ଆପଣମାନେ ମତେ କହ, ଏଇଟା ମୋର୍ ପାଖେ କୌଶିକ ବସିଛେ ଲଜ। बड़ी तो सॉरी, मैं तो तुम्हें बताना ही भूल गई। I've got something for you. Really? I'll just be back. Sure. ତ ଗାଇଜ୍, ଏଛେନ୍ ମୁଇଁ ବସିଛେଁ, ସବୁ କାମ ସରିଗଲାନ। ଏଟା ମୁଇଁ ବି ଟିକେ ଶୋଇଥିଲି, ଶୋଇକରି ଉଠିଲି, ଏଟା ବସିଛେଁ। ଆଉ ଆଜ୍ କୌଶିକ ଶୋଇଛି, ଏତେ ଦିନ ପରେ ସେ ଶୋଇছে, କାହିଁକି ମୁଁ ତାକେ ବୁଝାଲି ବହୁତ କି ଶୋଇବାରଟା ବହୁତ ଜରୁରୀ ହେ, ତ ସେ ଶୋଇଛେ। ଆଉ ଏଛେନ୍ ସେମାନେ ବଡ଼ ହଉଛନ୍, ଏନ୍ତା ଉମର ହେଇଛେ ଯେ ସେମାନେ ଚାହୁଁଛନ୍ ଇଣ୍ଡିପେଣ୍ଡେଣ୍ଟ ହେଇକା ଯେ ତ ହେସନ୍। ସେମାନେ ଇଣ୍ଡିପେଣ୍ଡେଣ୍ଟ ହେଇକା ଯେ ଚାହେଁସନ୍, ମାନେ ତାଙ୍କୁ ଯଦି ଛୋଟ ଛୁଆ କହିଦେବ ନା, ସେମାନେ ଆହୁରି ବଢ଼ିଆ ବଢ଼ିଆ, ମାନେ ଆଉ ଟିକେ ମନ ଦେଇକିରି କାମ କରିବେ। ଆଉ ଯଦି ତାରିଫ କରିଦେବ, ଆହୁରି ମନ ଲଗେଇକିରି କାମ କରିବେ। ତ ତାଙ୍କୁ ଏଇ ସମୟଥି ତାଙ୍କୁ ଟିକେ ତାରିଫ, ଟିକେ ପ୍ରଶଂସା କରିଦିଅ। ଆଉ ଯେନ୍ଟା ଗଲତି କରୁଛନ୍, ତାଙ୍କୁ ବୁଝେଇକିରି କହ, ସେମାନେ ମାନିଯିବେ। କିନ୍ତୁ ତାଙ୍କେ ମାରାପିଟା ଆଉ ଜୋର ଚିଲ୍ଲେଇ ଚୁଲ୍ଲା କରି କହିଲେ ସେମାନେ ନାଇଁ ଶୁଣ, ଉଲ୍ଟା ସେମାନେ ଭାବବେ କି ମାନେ ଆମକେ ରଡ଼ୁଛନ୍ କି ଗାଲି ଦଉଛନ୍। ଆମର ବି ଏନ୍ତା ଟାଇମ୍ ଥିଲା, ସେତେବେଳେ କି ଆମକେ ଯେ ଲାଗି ଦଉଥିଲା ନା, ଆମେ ଭାବୁଥିଲୁ କି ହଁ, ଇଏ ଆମକେ ଲାଗୁଛନ୍ ଆଉ ଇଏ ଭଲ୍ ନୁହଁ। ଆଜି ଆମକୁ ନ୍ୟାୟ ଲାଗୁଥାଏ, ତାକୁ ଆମେ ଭଲ ପାଉଥାଉ। କିନ୍ତୁ ଏଟା ନାଇଁ, ସେମାନଙ୍କର ବୁଝିବାର ଶକ୍ତି ଯେତେବେଳେ ଆସିଯିବା, ସେମାନେ ନିଜେ ଜାଣିପାରିବେ କି ମୁଇଁ କାହିଁକି ଗାଲି ଶୁଣୁଥିଲି। ଆଉ ପରୀକ୍ଷା ସମୟଥି ଦେଖିବେ, ଛୁଆ ଗୋଟେ ଗୋଟେ ଛୁଆମାନେ ସବୁ ଟାସ୍କ କରିଦେସନ୍, ହୋମୱାର୍କ ସବୁ ଟାଇମ୍ରେ କରିଦେବେ ଆଉ ନିଜେ ସେମାନେ ଜାଣିପାରସନ୍ କି ଏଛେନ୍ ମୋତେ କାଣା କରବାର ଅଛି। ସେମାନେ ହଉଛନ୍ ଆତ୍ମନିର୍ଭର ପୁରାପୁରି ଭାବରେ, ତାଙ୍କର ବିଷୟରେ ଟୋଟାଲି ଭାବବାର କଥା ନୁହେଁ। କିନ୍ତୁ ଯେନ୍ ଛୁଆମାନେ ଫାର୍ଷ୍ଟ ବାହାନା ବନଉଛି, ଫେର୍ ସେ କାମ କରିକା ଯେ ଡରୁଛି, ତ ଜାଣି ରଖୁନ୍ ସେ ଛୁଆ ଟିକେ କମଜୋର ଅଛି ଆଉ ତାକେ ଆପଣମାନଙ୍କର ସପୋର୍ଟ ବହୁତ ଦରକାର। ଟିକେ ବୁଝେଇକିରି କହିବେ, ତାହେଲେ ସେ ନିଶ୍ଚୟ ରାସ୍ତାକେ ଆସିଯିବ। ଯଦି ଆମେ ତାର ମାନେ କିଛି ଗଲତି କରିଦେଲା, ତ ତାକୁ ଯଦି ଆମେ ସପୋର୍ଟ ଦେବା ନା, ତାହେଲେ ସେ ଛୁଆ ଆହୁରି ଗଲତି କରବା। ଆଉ ଧରି ନିଅନ୍ତୁ, ବହୁତ ସେ ସ୍କୁଲରେ ଏନ୍ତା ହେଉଛି, ଛୁଆମାନଙ୍କର ଗଲତି ପ୍ୟାରେଣ୍ଟସ୍ ନାଇଁ ଦେଖବାର ଆଉ ଯାଇକିରି ସେମାନେ କମ୍ପ୍ଲେନ୍ କରୁଛନ୍, ସେଟା ଠିକ୍ ନାହିଁ। କାରଣ ସେମାନେ ତାଙ୍କର ହିଁ ନୁକସାନ କରୁଛନ୍ ଆଉ ସେଇ ଛୁଆମାନଙ୍କୁ ବଢ଼ାବା ଦଉଛନ୍, ଆଗେ ଆହୁରି ଗଲତି କରିବେ ବୋଲିକିରି। ତ ଛୁଆମାନକେ ଆତ୍ମନିର୍ଭର ବନାଅ। ତ ଗାଇଜ୍, ଏଛେନ୍ ଏଣ୍ଡ କରବାର ସମୟ ଆସିଗଲାନ, ରହୁଛେ।